Waldaan deeggarsaa fi misooma miseensota raayyaa ittisa biyyaa duraanii bara 2011 akka hundaa'e ragaaleen ni agarsiisu. Waldichi yeroo ammaa damee 295 kan qabu yoo ta'u, miseensota maatii raayyaa ittisa biyyaa duraanii dabalatee miseensa gara 1,000,000tti siqu horateera. Waldaan deeggarsaa fi misooma miseensota raayyaa ittisa biyyaa duraanii guyyaa raayyaa ittisa biyyaa paarkii Michummaatti kabajeera. Pirezidaantii waldaa deeggarsaa fi misooma miseensota raayyaa ittisa biyyaa duraanii ajajaa 50 Biraanuu Baqqalaa, waldichi mirga sooramaa fi yaala fayyaa miseensota raayyaa ittisa duraanii kabachiisuuf hundaa'us rakkoo biyyattii mudateen miseensonni waldichaa sababa ijoo waldichi hundaa'eef dhiisuun yeroo 2ffaaf duula birmadummaa biyyaa kabachiisu irratti akka hirmaatan himaniiru. ልንሰራ የመጣነው ሁለት ነገር ነበር ጥረታና ህክምና ልናስከብር ነበር የመጣነው ወይ ተወልዳከኝ ሁንዴስኑ ሶራማከኝ ከበቺሱፊ ያለፈያ አከርገኑር ትሪም ይሮ ሁንዶብኑት ገሩ ቢይከኝ ረኮከሳ ዋንቱርቴፍ ሚሰንሰኒ ከኛ ዱለ ምርበዱማ ቢያ ከበቺሱረትሌ ከነን ህርማተን ቱረኒሩም ራያን ዱርሰብያ ዳበተም ዋንፍደን አርገቹፍ ቢይ ነጋተው ቀብዲም ወልዲቺ ሚሰንሶትኒ ራያት ሰብያ ዱራኒ ጨራውጂ አከርገተኒ ፎጀቻ አከጅሩ ከኒመን ፕሬዝዳንቲን ወልዲቻ ሚሰንሶኒ የዱን ጨራ ከነቲ ፈየደሙን ማቲሳኒ ዴገራ አከጅረን ዱበተኒሩ ጉይቺ ራያት ሰብያ ከባጆፍ ካንቆፓይ ተኡስ ኢብሰኒሩ የከፍታ ቀን ምን ነው ዝም ብለን አይደለም ጥቅም 24 ቀን የሆነውን ነገር ታሪክ እናውቃለን ጉያ ከበጀ ኦላና ከንጅኑፍ ጨልፍኔ ሚቲም ኦንኮሎሎስ ዲግደም ያፉር ዋን ራወተም ሁንዲከኛ ንያደንም ገሩ አሞ ይሮ ሁንዳ ራኮቆፋ ሐሰው ሂንቀምኑም ጎጨ ሰነከሰቲ ሴናን ዮሚዩ ሂንደገተምኒ ጎቶታ ከኛን ራወተሚራም ጎታ ካናሞ ከበጁን በርባችሳለም ሚሴንሶኒ ወልዳ ደገርሳፊ ሚሶማ ራያ ኢትሰብያ ድራኒ ራያ ኢትሰብያ ይሮ አማ ብርመዱማ ቢያ ኤጋ ጅሩ ወሊን አከዳበተኒፊ ወሊ ገልቴን ነገኛ አፍሪካ ክባት ታስፈመ ነገኛ ፊ ጉድነብያፍ ገይ ኦላና አከቀቡ ሂመኒሩ ጉያንኩን ጉያ ከኛቲስ ከነብላየን ከኛቲ ወሊ ገላት ንዝስሞ ራያ ኢትሰብያ ካንድሪ ሚሴን ሰዋንታኔፍ ንትስ ጭናሳ አበቹ ሙልሱ ፊአማካኒ ቆፖፍኔ ከበጃጅ ሩጃቻ ወሊ ገልቴን አመራወተም ኩን ባኤኑ ገመቺሲር ከንቲ ገመነ ከናፊ ኩኒ ኢትፉቡ ቀባ በቃ ወራኒ ከለቲውን ዳኑ አበቹ ቀባ ለሊ ኢትዮጵያ ተኛ ፊንቶል ይገል እንገላሱን ሂንቶል ቢየተኛ ሐርከወል ቀበነ ወሊ ገለ አከራያት ሰብያት እማን ሁንት አከራያት ሰብያት ወልጃሬ ተኮተየ ቢያ ኦፊ ሚሶም ሱቀባ ወሬገማ አቦቲን ከንፈለኒን ኢትዮጵያን ቢየ ብርመንዱ ማፊ ዳንጋሽ ከበቺፍተ ዮታቱ ጎቱማና ከሲድ አሎታራ ራስ ኒገመጅዳን ሚሴንሶኒ ወልዲቻ ቢየን ሱርሲፍኒ አዳንገን ከና ጣለውኒ አማ ኩንን ቢየ ኢሳኒ ከና ሀገኖ ኤን ጫላ ኤገኒ ዳንጋ ኢሳኒ ቢየ ኢሳኒ ከሰትለ ኑ አሞ ዱሪለው ተኤት እንጀ ዳንጋ ከነብረ ልፍነ ቢየ አላለ ደምነ ጉድፍነ ቢየ አላለ እነ ጅራኑ ቢየ ከና አሞ ጠለውኒ አሞ ከነጭ አላ ሀገን ሆጀነ ጫላ ዳንጋ ኢሳኒ ቢየ ኢሳኒ ተኮታኒ ጀባተኒ ጭመኒ ኤጉ ኢሳን በርባቺስ እርጋን አንቀቡ አሎተ አብደ አሎተ አማ ኡጅሩ ከናፍ ፋኑ መካነ ጣዬ ንስ ኢትሰብያ ረቲ መከሜ ኦጉማ ቀቡን የኩምሰ ቀቡን ሁምነ ቀቡን ሁንደ ብየቲ ከነ ኢጃሩፍ ብየቲ ከነ ኤጉፍ ብየቲ ከነ እንስሙ አከ ተራ ወይም መርሳሳትስ እንስሙ ጣሎቶ ፉፍ ደበርሱ አከ ቀቡን አምሰ ቀባ ሚሴንሶኒ ወልዳ ደገርሳፊ ሚሶማ ራያ ኢትሰብያ ድራኒ ራያ ኢትሰብያ ፍዲጋ አርጆ መኒሩ